ວກເຈົ້າເຮັດຜູ້ດຽວເລີຍກໍໄດ້ ຖ້າແມ່ນບໍ່ລວມຕົວກັນກໍດີ ເຂົ້າໃຈບໍ່? ໄປເລີຍໃນວັດຕ່າງໆ ໄປເລີຍ ວັດກຳມະຖານນັ້ນແຫຼະ ຈັກບໍ່ລະ? ຂອງທານພວກເຈົ້າກໍບໍລິສຸດ ບໍ່ວ່າຊິເປັນອາຫານ ເຮົາບໍ່ໄດ້ໄປສັ່ງຂ້າ ແຕ່ວ່າເຮົາເອົາເນື້ອມາເຮັດໄດ້ ແຕ່ວ່າເຮົາໄປຊື້ເອົາໂລດ ທີ່ໂຮງຂ້າສັດທີ່ເຂົາເຮັດໄວ້ແລ້ວແໝ ຈັກບໍ່ລະ? ຖ້າມີການເນື້ອ ເປັນໝູ ເປັນງົວ ເປັນຫຍັງກໍແລ້ວແຕ່ ທີ່ເຂົາຄົວໄວ້ແລ້ວ ເອົາມາເຮັດ ເຂົ້າໝໍ້ແກງໝໍ້ກໍຕາມ ຫຼືພວກເຈົ້າຊິທານຜ້າ ເປັນບາດ ເປັນຜ້າ ເປັນບໍລິຂານແບບຂອງພະ ຫຼືເຄື່ອງອຳນວຍຄວາມສະດວກຕ່າງໆທີ່ມີ ທີ່ຢາກເຮັດ ຫຼືຢາກໄປສ້າງກຸຕິວິຫານ ຫຼືຮ່ວມສ້າງທີ່ດິນທໍລະນີສົງ ກໍແລ້ວແຕ່ ໄປເລີຍ ວັດກຳມະຖານ ຂຽນເລີຍ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳ